ଜଙ୍ଗଲ ଏବଂ ପ୍ରାକୃତିକ ସମ୍ପଦରେ ପରିପୂର୍ଣ୍ଣ ଆଦିବାସୀ ଅଞ୍ଚଳ ଲାଞ୍ଜିଗଡ଼। ଏହାର ରକ୍ଷା କରୁଛନ୍ତି ଏଠାକାର ଆଦିବାସୀ ସମ୍ପ୍ରଦାୟ। କିନ୍ତୁ ଏମାନଙ୍କ ସୁରକ୍ଷା ପାଇଁ ସରକାର ପାଖରେ ନାହିଁ କୌଣସି କାର୍ଯ୍ୟକାରୀ ଯୋଜନା କି ବ୍ୟବସ୍ଥା। ଆଉ ସେତିକିରେ ଏମାନଙ୍କର କଷ୍ଟ ସରୁନି। ବଡ଼ ବଡ଼ ଶିଳ୍ପ ତିଆରି କରିବାର ଆଶା ଦେଇ ସରକାର ଛଡ଼େଇ ନେବାକୁ ଚାହୁଁଛି ଏହି ନିରୀହ ଜନତାଙ୍କ ଜୀବନର ଆଶା ଓ ଭରସା। ବିକି ଦେବାକୁ ଚାହୁଁଛି ଏମାନଙ୍କ ଅମୂଲ୍ୟ ପରମ୍ପରା ଏବଂ ସଂସ୍କୃତିକୁ। ସୁକା କରୁଛେ, ଗୋଟେ ବରଷକେ କମାଲେ ଖାଉଛୁ, ନାଇଁ ହେଲେ ନାଇଁ। କା ସାଥେ କା ବି ସାଥେ ଗୁନେ ଖେମୁ। କିଛି ନାଇଁ, ଡାଲ ମୁଲ ଖାଇ କରି ଆଛୁ, ଆର୍ କା କରବୁ ତା? ରାସ୍ତାଘାଟ ଖୁନ୍ଦ ଅସୁବିଧା ନା ଗୋ, ଏନେ ଗୁଟେ ଚାଷ କରୁଛୁ, ଚାଷ ବିଷ ପୁନ୍ ନାଇଁ ହେବାର୍ ନା, କିଲସ ପିଲସ ବୁନୁଛୁ, କିଲସ ପିଲସ ପୁନ୍ ନାଇଁ ହେବାର୍, କେନ୍ତା ପୁନ୍ ନାଇଁ ହେବାର୍, କା କରମୁ ତା? ଗରିବ ଲୋକଙ୍କ ଆବଶ୍ୟକତାକୁ ଅଣଦେଖା କରୁଛି ସରକାର। ଘରର୍ ନୁ ଯେତ୍କି ବେଲେ ପାଁ ପକଉଛୁ, କାଦୋ ଲଗେ ପାଁ ପକଉଛୁ। ଏତେ ଏତେ ଗାଁକେ କେନ୍ତା ବାଟ୍ ଦୁଆରେ ଦୁଆରେ ରାସ୍ତା ହଉଛେ, ପିଚୁ ହଉଛେ, ଜଙ୍ଗଲ ଭିତରକେ କାହିଁକି ରାସ୍ତା ନେଇ ଯାଉଛେ? ଜଙ୍ଗଲ ଭିତରକେ କାହିଁକି କାଦୋ ଲଗେ ନା ଭିତରର୍ ନୁ ବାହାରେ କାହିଁକି ପକଉଛୁ ଆମେ? ଘରୁ ପାଦ କାଢ଼ିଲେ କାଦୁଅ ଭରା ରାସ୍ତା। କିନ୍ତୁ ଯେତେ ଗୁଡ଼ିଏ ପର୍ଯ୍ୟଟନ ସ୍ଥଳୀ ଅଛେ, ଆମର ଯୋଉ ଇନ୍ଦ୍ରାବତୀ, ଯେନ୍ଟା କି ଏସିଆର ଦ୍ୱିତୀୟ ବୃହତ୍ତମ ଜଳବିଦ୍ୟୁତ ଯୋଜନା, ତାର ପାୱାର ହାଉସଟା ହଉଛେ ମୁଖିବିଡ଼ାରେ ଅଛେ, ଆଉ ଯେନେ ଦୈନିକ 1600 ମେଗାହର୍ଟ୍ଜ କରେଣ୍ଟ ଉତ୍ପାଦନ ହଉଛେ, ଏଡ଼େ ବଡ଼ ଏସିଆର ଦ୍ୱିତୀୟ ବୃହତ୍ତମ ଜଳବିଦ୍ୟୁତ ଯୋଜନା, ସେ ମୁଖିବିଡ଼ା ମଧ୍ୟ ଶ୍ରୀହୀନ ହେଇକରି ପଡ଼ିଛେ। ଶ୍ରୀହୀନ ହୋଇପଡ଼ିଛି ପର୍ଯ୍ୟଟନ ସ୍ଥଳୀଗୁଡ଼ିକ। 90ଟା ପିଲାରେ ଗୋଟେ କ୍ୱାର୍ଟରରେ କେତେ ପଢ଼ବେ ଆଜ୍ଞା? ତିନିଟା ମାଷ୍ଟର ଅଛନ୍, ତିନିଟା ମାଷ୍ଟର ନା କେତେ କରି ପଢ଼ାବେ? କ୍ୱାର୍ଟର ଯଦି ଗୋଟେ ତିନିଟା ଖଣ୍ଡେ ଥିତା ବୋଇଲେ ମାଷ୍ଟର ମାନକୁ ବି ସୁବିଧା ହେଇଥିତା, ତିନିଟା ମାଷ୍ଟରକେ ତିନିଟା କ୍ୱାର୍ଟର ସମ୍ଭାଳିଥିତେ, ଆଉ ଠିକ୍ ପଢ଼ାପଢ଼ି ଭଲ୍ ହେଇଥାନ୍ତା। ଏବେ ବର୍ତ୍ତମାନ ବହୁତ ପରିସ୍ଥିତିରେ, ଖରାପ ପରିସ୍ଥିତିରେ ପିଲା ଛୁଆ ପଢ଼ୁଛନ୍। ପ୍ରଦୀପ ଦିଶାରୀ ଲାଞ୍ଜିଗଡ଼ ଆସିଥିଲେ, ଏବେ ବର୍ତ୍ତମାନ ଆସିଥିଲେ, ସ୍କୁଲକେ ବି ଟିକେ ନାଇଁ ଦେଖି ପାରଲେ, ସେମାନେ ଡାଇରେକ୍ଟ ପଲାଇଲେ। ଛାତ୍ରଛାତ୍ରୀଙ୍କ ତୁଳନାରେ ଶିକ୍ଷକ ବହୁତ କମ୍। ପିଲା ଟୁକେଲ ଲାଗି ବେଶୀ ଅସୁବିଧା ହଉଛି, ପାଠ ପଢ଼ି ଯାଉଛନ୍, ସେଠି ଯାଉ ଯାଉ ବର୍ଷା ହେଲେ ବୋଲେ ରାସ୍ତା ମଝିରେ ଡିଷ୍ଟର୍ବ ହଉଛି, ତ ସେ ପିଲାମାନେ ପାଠ ପଢ଼ି ଯିବା ବୋଲେ କିଏ ପଡ଼ି ଯାଉଛେ, କିଏ ବନ ଭିତରେ ବି ଝପି ହେଇଯାଉଛେ। ରାସ୍ତାଘାଟ ଠିକ୍ ନାଇଁ ନା। 1ରୁ 1.5 କିଲୋମିଟର ହେବା ସ୍କୁଲ ଅଛି, ସେ ଭିତରୁ ଯେ ପିଲା ଯାର ବୁଦ୍ଧି ଅଛି ସେ ତ ଯାଇପାରୁଛେ, ଯାର ଟିକେ ବୁଦ୍ଧି ନାହିଁ ସେ ରିଟର୍ନ ପଲେଇ ଆସୁଛି। ବର୍ଷା ହେଲେ ସ୍କୁଲ ଯିବାକୁ ରାସ୍ତା ନାହିଁ। ଜଙ୍ଗଲକେ ଯେନ୍ଟାକି ଆମର ଆଦିବାସୀ ଅଞ୍ଚଳର ଜଙ୍ଗଲକେ ଯେନ୍ଟାକି ସରକାର କମ୍ପାନୀ ମାନକେ ବିକ୍ରି କରିଦେଉଛି, ସେ କାମ ନାଇଁ ହେବା କଥା। ଆମର ଆଦିବାସୀ ଲୋକ ଯଦି ସେ ଆଦିବାସୀ ରହି ଜାନିଛୁ, ପରମ୍ପରା ଆମର ଆଦିବାସୀ, ସେ ମାନେ କମ୍ପାନୀକେ ଯଦି ସେ ଟେକି ଦେଲା ବେଲେ ଆମେ ଆଦିବାସୀ ଲୋକ ସହରେ ଯାଇକରି ଆମେ ରହି ନାଇଁ ପାରୁ କିମ୍ବା ଆମେ ବଞ୍ଚି ନାଇଁ ପାରୁ। କିନ୍ତୁ ଯେନ୍ ବେଆଇନ କାମ କରୁଛେ ସରକାର, ସେଟା କରାଯିବାର ଉଚିତ ନୁହେଁ ସେ। ଶିଳ୍ପପତିଙ୍କୁ ବିକି ଦିଆଯାଉଛି ଆଦିବାସୀଙ୍କ ଜୀବନ ଜୀବିକା। ହତ୍ୟା, ବଳାତ୍କାର, ଦୁର୍ନୀତି, ଲୁଟ୍, ବିପଦରେ ଓଡ଼ିଆ ଅସ୍ମିତା। ଆଉ କେତେ ଦିନ ସହିବା?